ໃນຕຳນານ. ຈັກເພິ່ນໃຫ້ຂີ່ລົດເຂົ້າໄປບໍ່ ແຕ່ວ່າເຟີນ ຕອມນ້ອຍ ຊີວິດ ໂຕໂນ່ ພາກັນຂີ່ລົດເຂົ້າໄປ. ທາງເຂົ້າມາບອກໄດ້ເລີຍວ່າໂສກຫຼາຍແຮງ ຊິຖອຍຫຼັງກໍບໍ່ໄດ້ ຕ້ອງເດີນໜ້າຢ່າງດຽວ. ເດີນໜ້າມາກໍພໍ້ແຕ່ຫຼຸມແຕ່ບໍ່ແບບນີ້ລະ. ຖ້າເອົາຊາເລັງຄັນນ້ຳເງິນມາໜ້າຈະໄປບໍ່ໄດ້ ແຕ່ວ່ານີ້ຂີ່ R15 ມາ R15 ກໍພໍໄປໄດ້ຢູ່ ແຕ່ດິນຊາຍນີ້ ໂອ້ໂຫ ຫຼາຍຄັກຫຼາຍແນ່ ກວ່າຊິຂີ່ສຸດທາງໂບລານເຈັບຊວງເບິດ. ແຕ່ວ່າໃນລະຫວ່າງທີ່ເຮົາຂີ່ຢູ່ນີ້ ມີແຕ່ສຽງຫົວເດ້ ພາກັນມາຫຍັງໝ່ອງນີ້ ທາງບໍ່ອຶດບໍ່ຢາກ. ຢ້ານໂຕໂນ່ບໍ່ຊຳນານ ຕອມນ້ອຍກໍເລີຍໄປເອົາ R15 ຂຶ້ນມາໃຫ້. ເພິ່ນຢືນຖ່າຍຢູ່ໜ້າລົດ ຕອມນ້ອຍແປຊົນພຸ້ນນະ ຊີວິດກໍເຊລຟີເດ້ ຮຽນຢູ່ໃກ້ໆກໍບໍ່ເຄີຍມາຈັກເທື່ອ. ທາງໂບລານນີ້ອອກຂ່າວຫຼາຍຊ່ອງເດ້ ເພິ່ນກໍເຄີຍເຫັນແຕ່ໃນຂ່າວ ແຕ່ວ່າບໍ່ເຄີຍມາຈັກເທື່ອ. ທາງໂບລານກໍຈະລຶກ ແລ້ວກໍມີຕົ້ນໄມ້ລ້ອມຮອບ ແລ້ວຕົ້ນໄມ້ກໍຊິຄົດຄ້ຽວເປັນວົງກົມວົງລີ ຕົ້ນໄມ້ບໍ່ເປັນຕາງໍກໍງໍ ບໍ່ເປັນຕາຄົດກໍຄົດ. ນີ້ລະຕິເພິ່ນຈັ່ງເອີ້ນວ່າທາງໂບລານ. ໝ່ອງຂຶ້ນຖະໜົນຄອນກຣີດກໍຊັນຄັກຊັນແນ່. ຖ້າເບິ່ງເດີ ໂຕໂນ່ກັບຊີວິດຊິຂຶ້ນໄດ້ບໍ່. ດຽວໄປເບິ່ງກໍຈອດອີກແລ້ວ. ປົກກະຕິແລ້ວຄັນນີ້ຖ້າເຫັນດິນຊາຍນີ້ບືນໃສ່ບໍ່ຄ່ອຍຕິດເດ້. ແລ້ວທາງໂບລານທີ່ຂີ່ຢູ່ຕອນນີ້ຕິດສຸດທາງ. ໝູ່ເຈົ້າຄິດເອົາວ່າດິນຊາຍຊິລຶກສ່ຳໃດ. ຖ້າເບິ່ງເດີ ໂຕໂນ່ຊິຂັບຂຶ້ນໄດ້ບໍ່. ຊັນຄັກປານນີ້ກໍຂຶ້ນໄດ້ເສີຍ. ໂຕໂນ່ຫົວແຕ່ຂັບ R15 ເປັນບໍ່ທັນໄດ້ພໍອາທິດເດ້ ແຕ່ວ່າເພິ່ນນີ້ມັກຂັບລົດ ກໍເລີຍຮຽນຮູ້ໄດ້ໄວ.